मेरा ये चैनल सब्सक्राइब करें और मेरे हर अपडेट आपको मिले इसके लिए बेल आइकन जरूर दबाइएगा। आप सभी को मेरी ढेर सारी शुभकामनाएं। तो चलिए शुरू करते हैं। माछ देखा जाऊँगी वर्षा बर्तमान कमी जाइए। भाई पूरा सकाळु प्रबल वर्षा कमी जाइए वर्षा टिके देखिपे आकाश मौसम भाई चलो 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 छता फता भी किसी आने आसवा डैम पटे ना यही तो भाई को कहली जा कहली से जाकि पड़ी आसलानी मुझे सकाल जाइली वर्षार जाऊँगी पुणी माछ देखा यदि होता कुकुड़ा देख भाई देख कुकुड़ा नहीं कि जावा थोड़ा भोजी भोजी डाक तो नहीं जी देख भाई गंजा जाको भी गंजा कुकुड़ा दरकार भाई आम गाँ को पलि आसबे। कादू भाई रास्ता ठीक है ये पराइते पड़ला घर किसी लोक अच्छा इंस्टा हीरो नाच तार डैम आड़े आजा पटदार भाई मौसमी कहीं तो वे भाई माछ मारी जाइला मो सान भाई से तो जाऊँगी देखी दे हाई कर दे चल चल माछ देखिया को लोक देखी ना कौन कहते भावुं
ଏଇଠି ଯିବା ସେଇଠି ନାହିଁ ଏଇଠି ଯିବା ଏଇଠି ଯିବା ସେପଟେ ବୁଲିବା ଭାଇ ରାସ୍ତାରେ ଗଲେ ଭଲ ହୁଅନ୍ତା ଯେ ଯିବିନି ଏଠି ଆଉ ମାଛ ଦେଖି ମାଛ ଭାଇ ଏ ଗଛରେ ଏପର୍ଯ୍ୟନ୍ତ ଆମ୍ବ ଅଛି ସେଇଟା ଆମ୍ବ ଗଛଟା ଟିକେ ଜୁମ୍ କରିଦେଉଛି ଦେଖ ଆମ୍ବ ଅଛି ସେଇଠି ଏପର୍ଯ୍ୟନ୍ତ ଦେଖ ଭାଇ କେତେ ବର୍ଷା ହେଇଛି କେତେ ପାଣି ଦେଖ ପାଣି ବର୍ତ୍ତମାନ ବହି ସାରିଲାନି ଏପଟେ ଦେଖ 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 ଖାଲ ଗୁଡ଼ା ଏଇଟା ହେଉଛି ଆମରେଳି ରାସ୍ତା ଏଇ ଆମରେଳି ରାସ୍ତା ଯାଉଛୁ ପୁରା ଆମେ ଆଗ ପଟେ ଭାଇ ସକାଳୁ ପ୍ରବଳ ବର୍ଷା ଯେ ଯାଇପାରୁନୁ ରଡ଼ି ଆସ୍ତେ ଚାଲେ ସକାଳୁ ସକାଳୁ ବ୍ଲଗିଂ କରିବା ମଜା ଅଲଗା ଭାଇ କାଦୁଅ ବେଶୀ ହେଇଯାଇଛି ହେଲେ ବି ଯିବି ଆଉ ସାଇଡ୍ ଦେଇଯିବା ଆଉ କମ୍ ବାଟ ଭାଇ ଏଠି ସକାଳ ବହୁତ ପାଣି ଥିଲା ଗୋଡ଼ ଟିକେ ଦେଇଦେବା ଦେଖ ବାପାକେ ଦେଲୁ ଛତାଟା କି ଭାଇ ଆଉ ଆଜି କାହା ପଟେ ବର୍ଷା ହେଇଛି ଆଉ ଭାଇମାନେ କିଏ କେଉଁଠିକି ରଥଯାତ୍ରା ଦେଖି ଯାଇଥିଲ କିନ୍ତୁ କମେଣ୍ଟରେ କହିଦେବେ ମୁଁ ବି ଯିବି ତୁମ ସହିତ ଟିକେ ବୁଲିବି ନା ମଜା ଅଛି ଭାଇ ଗୋଡ଼ ଟିକେ ଧୋଇଦେବା ହେଇଛି ଭାଇ ଆଗରେ ପୁରା ପାର ହେଇଗଲାନି ବର୍ଷା ପ୍ରବଳ ହେଇଛି ଯେ ପାଣି କେତେ ପଳେଇ ଆସିଲାନି ଏପଟେ ଏଇଟା ଆମ ଚେକ୍ ଡ୍ୟାମ୍ କୁହନ୍ତି ଭାଇ ପୋଖରୀଟା ପାଣି କେତେ ହେଇଯାଇଛି ବର୍ତ୍ତମାନ ପୋଖରୀ ହିଡ଼ରେ ଯାଉଛୁ ଆମେ ପୋଖରୀ ଗୋଟେ ଖାଲ ଦେଖିପାରୁଥିବେ ହିଡ଼ଟା ପହଞ୍ଚିଗଲୁ ସେଇଠି ଦେଖିବୁ ପୁଣି ତା ତଳ ପଟେ ଦେଖିବୁ ସେତିକି ଦେଖେ ଦୁଇଟା ଦେଖିନା ପଳେଇ ଆସିମୁ ଆଉ ଭାଇ ଦେଖ
केमिति नजारा आसुची हाँ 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 मो सान भाई कहे माछ भल उठे देखा मो सांग कहला माछ मार जावाई बट पर कौन है के जानी तो ना कहला ठंडा लगुला भाई ठंडा देख देख पानी केते फुली देख भाई से पुणी गोटे भांगी जाइए भी देख माछ मारता भाई पानी भाई पानी लिखे दूसरी फास्ट माछ मारुंट ये भाई माछ माछ देख से माछड़ अच्छे पानी पड़े ना सान भाई गला धर चप्पल खोलिकी जा एपट जा तलपट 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 चप्पला खोल दे सामना करता हाँ से देख सेपटे माछ थिला भाई माछ तो नथिबो पड़ेला भाई एटा पड़े पड़े सही अच्छे ये भाई आ देखी ना धरना धर लो भाई सहीटा पे सहीटा पड़े से आगे देखे देखा धरी पार्छ ना नहीं भाई सान भाई माछ धरा जाए धरी पार्छ ना नहीं क्या धरी देखा हाँ धरी चिंगुड़ीटा से माछड़ी पुणी धरिया पाइलु पड़े भाई भाई तो मैंने माछ उठुंट प्रबल मात्रा जाए आ जाए देखा तलटा को टिके आसे टाणी देवी
ପଳାନ୍ତ ତ ପଳେଇଲେ ହାଏ ଓହୋ ହାଏ ତଳଟା ଯିବା ଦେଖି ଏ ଭାଇ ଖତରା ପଡିଲି ଭାଇ ଏକା ବି ଜୋର ଫୁଲି ଯାଇଛି ନା ହାଁ ଏ ଗୁଡ଼ା ବି ଜୋର ଫୁଲି ଯାଇଛି ପାଣି ଜାଲ ବିଛେଇଛନ୍ତି ସେଇଟା ଜାଲ ବିଛାଇଛି ପାଣି ଏପଟେ ଫୁଲ ଏପଟେ ଫୁଲ ବର୍ଷା କିଏ ଗୋଟେ କଲ୍ କଲା ଓ ଭାଇ ରିସିଭ୍ କରିବା ଘର କଲ୍ ବର୍ତ୍ତମାନ ବର୍ଷା ହେଇଗଲାନି ଆମେ ଘରକୁ ଯାଉଛୁ ହଉ ଭାଇ ଆମ ଗାଁ ତ ଦେଖିଲ ଆମ ଡ୍ୟାମ୍ ଦେଖିଲ ଚେକ୍ ଡ୍ୟାମ୍ ଯଦି ବୁଲିବା କେବେ ଇଚ୍ଛା ହୁଏ ପଳେଇ ଆସିବ ଭାଇ ଆମ ଗାଁ ପାଖରେ ରଜରେ ବହୁତ ଫେମସ୍ ହୁଏ କହିଦିଅ କ'ଣ କରିବେ ଚ୍ୟାନେଲ୍ଟାକୁ ଲାଇକ୍ କରିବେ ଆଉ ସବସ୍କ୍ରାଇବ୍ କରିବେ ଭାଇ ଦେଖିବାକୁ ତ ଜମା ତ ଭୁଲିବେନି ଆଉ ଦେଖିବେ ମନ ଖୁସି କରି ଦେଖିବେ ଭାଇ ରହୁଛୁ ଆମେ ଜୟ ଜଗନ୍ନାଥ।